ܘܗܠ ܒܕܐܗܐ ܣܒܒ ܒܐܡܪܚ، ܗܝܟ ܥܕܢܐ ܥܕܬܐ ܕܡܕܢܚܐ، ܓܘ ܟܠ ܚܕ ܟܢܘܫܝܐ، ܓܘ ܟܠ ܚܕ ܓܡܥܝܬܐ، ܕܟܠ ܦܪܨܘܦܐ ܐܝܬܢ ܓܘܗ ܡܢ ܕܗܝ ܥܕܬܐ، ܕܚܒܝܛܐ ܝܢܐ ܓܘ ܕܐܗܐ ܡܣܠܐ، ܩܕ ܚܫܒܝ ܐܙܠܚ ܐܚܢܢ ܠܓܡܥܝܬܝܗܝ ܘܚܕܪܚ ܓܘ ܕܗܘ ܫܘܦܐ ܕܐܢܝ ܝܢܐ ܬܡܐ، ܐܚܢܢ ܠܐ ܐܙܠܚ. ܠܐ ܐܙܠܚ. ܗܕܡ̈ܐ ܕܥܕܬܐ ܕܡܕܢܚܐ، ܚܙܝܡܘܢ، there is power of the people, people's power. ܗܕܝܐ ܥܕܢܐ ܝܠܗ ܗܕܡ̈ܐ ܕܥܕܬܐ ܕܡܕܢܚܐ ܡܦܠܚܝ ܚܝܠܐ ܕܒܢܘܢ̈ܐ ܘܒܢܬ̈ܐ. ܟܠ ܫܘܬܐܣܐ، ܟܠ ܫܘܬܦܘܬܐ، ܟܠ business، ܟܠ club، ܟܠ ܓܒܐ ܕܝܠܗ ܣܢܕܐ ܩܐ ܕܐܘܐ ܐܢܫܐ ܘܒܣܢܕܗ ܝܠܗ ܘܣܢܝܕܗ ܝܠܗ، ܠܐ ܣܢܕܝܬܘܢ ܠܗܘܢ، ܠܐ ܕܒܚܝܬܘܢ ܩܬܗ، ܚܕ ܣܢܬܐ ܠܐ ܙܒܢܝܬܘܢ ܘܠܐ ܐܙܠܝܬܘܢ ܟܣܠܗ. ܩܡܘ؟ ܩܡܘ؟ ܐܕܝܐ ܒܐܡܪܝܬܘܢ ܡܪܝ ܡܝܠܝܣ، ܡܘܕܝ ܝܗܘܐ ܐܝܐ؟ ܘܗܠ ܒܐܡܪܢܘܟܘܢ ܩܡܘ. ܣܒܒ، ܥܕܢܐ ܕܝܐ ܐܬܘܪܝܐ ܗܕܡܐ ܕܥܕܬܐ ܕܡܕܢܚܐ ܒܪܫܚܐ ܕܝܗܒܬ ܙܘܙ̈ܐ ܩܐ ܕܐܢܝ ܐܢܫ̈ܐ، ܐܢܝ ܐܢܫ̈ܐ ܒܫܩܠܐ ܝܢܐ ܙܘܙ̈ܘܟ، divert ܥܒܕܐ ܩܐ ܣܘܪܘ. ܣܘܪܘ ܦܠܫܐ ܡܢܢ. ܠܝܬ ܠܘܟ ܐܝܕܐ ܓܘܗ ܐܘܦ ܐܢܬ؟ ܗܝ ܫܘܬܦܘܬܐ ܕܒܟܝܕܗ ܝܠܗ ܘܡܥܒܘܪܗ ܝܠܗ ܘܩܒܘܠܗ ܝܠܗ ܒܫܝܢܐ ܘܒܪܩܕܐ ܝܠܗ ܩܕܡܐ ܩܡܗ، ܘܐܢܬ ܐܙܠܬ ܬܡܐ ܙܒܢܬ ܬܟܝܬܐ ܕܪܫܝܬܐ ܘܡܫܬܘܝܬ̈ܐ ܘܚܪܡܫܐ، ܡܘܕܝ ܥܒܕܐ؟ ܚܠܘܢܐ ܩܕ ܚܕ ܓܗܐ ܐܚܪܬܐ ܗܘ ܫܘܠܐ ܥܒܕܐ ܠܗ. ܗܝ business، ܗܘ ܕܘܟܬܘܪ، ܗܝ company. ܐܗܐ، ܚܙܝܡܘܢ، ܐܢܐ ܝܕܥܢ ܕܪܒܐ ܒܟܝܪܝ ܡܢܝ. ܗܕܝܐ ܩܘܕܡܐ ܠܐ ܫܒܩܝ ܡܢܕܝ ܕܠܐ ܐܡܪܝ ܠܗ ܒܣ. Do I care? No. ܚܙܝܡܘܢ، ܐܗܐ ܝܠܗ ܚܝܠܐ ܕܥܡܐ. ܐܗܐ ܝܠܗ ܚܝܠܘܟܘܢ. ܗܕܝܐ ܒܕܐܗܐ ܦܨܠܐ ܒܬ ܦܠܚܚ. ܟܠ ܕܝܠܗ ܣܢܝܕܘ ܥܕܬܐ ܕܡܕܢܚܐ، ܟܠ ܕܝܠܗ ܟܠܝܐ ܒܬܪ ܚܨܐ ܥܕܬܐ ܕܡܕܢܚܐ، ܓܒܐ، ܫܘܬܐܣܐ، ܫܘܬܦܘܬܐ، club، business، ܣܢܕܝܬܘܢ ܠܗܘܢ، ܐܙܠܝܬܘܢ ܡܫܬܘܝܬ̈ܐ، ܗܝܪܝܬܘܢ ܠܗܘܢ، ܙܒܢܝܬܘܢ ܦܬܩ̈ܐ، ܙܒܢܝܬܘܢ ܡܢ businesses ܕܝܗ، ܕܘܟܬܘܪ ܝܠܗ، ܟܢܫܐ ܝܠܗ، ܡܢܝ ܕܗܘܐ، ܣܢܕܝܬܘܢ ܠܗ. ܩܡܘ؟ ܣܒܒ ܒܢܘܢܘܟܘܢ، ܒܢܬܘܟܘܢ ܝܢܐ. ܟܠ ܕܠܐ ܝܠܗ ܗܘܝܐ ܕܪܩܘܒܠ ܕܐܗܐ ܥܕܬܐ ܣܢܕܝܬܘܢ ܠܗ. ܐܘܦܢ ܠܐ ܝܠܗ ܗܕܡܐ ܕܥܕܬܐ ܕܡܕܢܚܐ، ܣܢܕܝܬܘܢ ܠܗ. ܐܝܢܐ ܟܠ ܕܝܠܗ ܩܝܡܐ ܘܦܠܝܚܐ ܕܪܩܘܒܠ ܕܥܕܬܐ ܕܡܕܢܚܐ ܘܕܪܩܘܒܠ ܕܐܘܡܬܐ ܐܬܘܪܝܬܐ، ܓܪܓ ܠܐ ܣܢܕܝܬܘܢ ܠܗ، ܓܪܓ ܠܐ ܣܢܕܝܬܘܢ ܠܗ. Once and for all، ܡܦܠܚܘܢ ܠܗ people's power. ܒܥܓܒܝܬܘܢ ܐܬܘܪ̈ܝܐ ܡܘ ܡܨܝܬܘܢ ܥܒܕܝܬܘܢ ܐܚܬܘܢ. ܒܥܓܒܝܬܘܢ. ܐܢ ܙܡܪ̈ܐ ܕܝܢܐ ܙܡܝܪ̈ܐ ܓܘ ܡܫܬܘܝܬ̈ܐ ܠܐ ܟܝܕܢ ܠܗܘܢ. ܗܡܢ. ܗܕܝܐ ܙܡܪ̈ܐ ܒܟܝܪܝ ܡܢܝ. ܗܘ ܙܡܪܐ ܕܝܠܗ ܚܝܫܐ ܙܡܝܪܐ ܓܘ ܡܫܬܘܝܬ̈ܐ ܡܘܩܡܐ ܙܘܙ̈ܐ ܩܐ ܕܗܘ، ܠܐ ܟܝܕܝܬܘܢ ܠܗ. ܠܐ ܡܝܬܘܢ. ܟܠܢ.